हेलो फ्रेंड्स, वेलकम बैक टू माय चैनल के बी क्रिएशन। तुम भाग्यश्री आप मन के स्वागत करछे मोर यूट्यूब चैनल के बी क्रिएशन के। तो चलू आज आप मन के मी गुटे नुआ वीडियो शेयर करबी जेंडा की हो छे गणेश पूजा रो वीडियो। तो हमर गाँव ने गणेश पूजा केंदा करले केंदा पूजा करू आप मन के सब देखो छे। तो आप मन वीडियो तो बनी रहन आ भल लागले लाइक कर दन। पहले पहले जा ये फॉल बना लेगा ये टीका की क्यों नहीं कौन सी तो पे रंग को ना एपी उटिका मां किचू ना ले मां किया दे एसरा जा रही है टीका डोन करे डोन सीनी मां निमिषा टीका की करे हाँ हाँ
ଏଇଟା ହେଉଛି ଗାନ୍ଧୀ ଛକର ଗଣେଶ ପୂଜା। ଆମର ଗାଁର ଗଣେଶ ପୂଜା ସରିଲା ତାର ବାଦ ଗାନ୍ଧୀ ଛକେ ଯାଇଥିଲି ହେନର ପୂଜା ଦେଖବାର ଲାଗି। ତ ଏଇଟା ହେଉଛି ଗାନ୍ଧୀ ଛକର ଗଣେଶ ପୂଜା। ଦେଖୁନ୍ କେତେ ବଢ଼ିଆ ଡେକୋରେସନ୍ କରାଯାଇଥିଲା ଆଉ ବହୁତ ବଡ଼ ଗଣେଶ ଭଗବାନ ଥିଲେ। ତ ଏଇଟା ଦେଖୁନ୍ ପୂଜା ଜଷ୍ଟ ହେଉଥିଲା ଏତିକି ବେଲେ ଆଉ ଆମର ପୂଜା ବହୁତ ଜଲ୍ଦି ସରିଗଲା କାହିଁକି ସକାଳୁ ପୂଜା କଲେ ବହୁତ ମାନେ ସବୁନୁ ଫାଷ୍ଟ ପୂଜା କଲେ ଆମର ଗାଁରଟା। ଆଉ ଏଇଟା ପୂଜା ହେଉଥିଲା ହେନ୍ତା 10:30-11 ବଜକେ। ଆଉ ଦେଖୁନ୍ ଆପଣମାନଙ୍କେ ଦେଖାଉଛେ ଗାନ୍ଧୀ ଛକର ପୂଜା କେନ୍ତା କରୁଥିଲେ। ତ ଯଦି ଆପଣମାନଙ୍କେ ଯଦି ମୋ ଭିଡ଼ିଓ ପସନ୍ଦ ଲାଗିଲା ତ ପ୍ଲିଜ୍ ଲାଇକ୍ ଗୋଟେ କରିଦେବେ ଆଉ କମେଣ୍ଟ ସେକ୍ସନ୍ରେ ବତାବେ ମାନେ କେନ୍ତା ପୂଜା କଲେ କାଣା କଲେ ତ ତୁମ ଆଡ଼େ କେନ୍ତା ପୂଜା କରୁଛନ୍ କମେଣ୍ଟ କରିକିରି ବତାବ। ଆଉ ସବସ୍କ୍ରାଇବ୍ କରିବା ଲାଗି ବିଲକୁଲ୍ ନାଇଁ ଭୁଲ୍ବେ। ତ ଆଜି ଲାଗି ଏତିକି ହିଁ ଆଉ ଆପଣମାନଙ୍କେ ନେକ୍ସଟ ଭିଡ଼ିଓରେ ନୂଆଖାଇ ଭିଡ଼ିଓ ନେଇକି ଆସିବି। ତ ବାଏ।